འི་བོ་ཨ་ཀ་ཤ་ཝ་ནི་ལེ་ཨིན། ཀ་ས་ཏེ་དབྱངས་ཅན་སྒྲོལ་མ་ན་གནས་ཚུལ་གསན་ན་མཛད། སི་ཏི་སྡེ་སོ་སོའི་མེམ་བར་པར་ལི་མེན་ནི་ཐུགས་སྡེ་ཞིག་ཨོ་པ་རེ་ཤན་སིན་དུར་རི་སྐོར་ལ་གཙོ་གཞུང་བཙུགས་ཏེ་ཡོད་མཁན་བོ་དེ་རིང་ནེ་ཕར་ལ་ཕྱི་རྒྱལ་ལི་ཡུལ་བཞི་གཟིགས་སྐོར་མཛད་དེ་འཛམ་གླིང་ངི་དབུ་སྐྱོང་གུན་ལ་ཨོ་པ་རེ་ཤན་སིན་དུར་རི་ནང་ང་བསྟན་བཤིག་མེད་མཁན་ཅོ་ཅེས་སི་ནང་རྒྱ་གར་དྲང་པོ་ལུས་མཁན་ནི་སྐོར་ལ་ཤད་ཅེས་ཨིན་ནོག། ཤིབ་སེ་ནའི་ཨེམ་པི་ཤྲི་ཀཱན་ཤིན་ཌེ་དབུ་བཞུགས་སི་ནང་ང་འི་ཐུགས་སྡེ་ UAE, ལའི་བེ་རི་ཡ། ཌེ་མོ་ཀེ་རེ་ཊིག་རི་པབ་ལིག་ཨོཕ་ཀོང་གོ་དང་སི་རི་ཡ་ལི་ནོན་གུན་ནི་གཟིགས་སྐོར་མཛད་ཅེས་འགོ་འཛུགས་ཆ་ཅེས་ཨིན་ནོག། སྲུང་སྐྱོབ་བི་བློན་པོ་རཱཇ་ནཱཐ་སིང་ངིས་ཨོ་པ་རེ་ཤན་སིན་དུར་བརྒྱུད་དེ་པ་ཀི་སི་ཐན་ནི་ནང་ང་བསྟན་བཤིག་མང་པོ་ཞིག་མེད་མཁན་ཅོ་ཅེས་སི་ནང་ང་རྒྱ་གར་རི་དམག་སྡེ་དྲང་པོ་ལུས་ཏེ་ཨིན་ནོག་མོལ་ཏེ་དམག་སྡེ་གུན་ལ་བསྟོད་ད་མཛད་དེ་ཨིན་ནོག། སྲུང་སྐྱོབ་བི་བློན་པོས་སར་ཇན་ནི་རྩལ་དྲག་པོ་ཡོད་མཁན་ཙོགས་ལ་དམག་མི་སྡེ་གུན་ནི་ཨོ་པ་རེ་ཤན་སིན་དུར་རི་ནང་ང་ནོར་འཁྲུལ་མེད་མཁན་དང་ཌི་སི་པི་ལིན་ནང་ཉམ་པོ་བསྟན་བཤིག་གི་པ་ཏག་མེད་མཁན་ཅོ་མཛད་མོལ་ལ་མཛད། सब डॉक्टर्स हैं, आप रोगियों का इलाज करते हैं, लेकिन हम लोग रक्षा मंत्रालय में काम करते हैं प्रधानमंत्री के नेतृत्व में, लेकिन हम सीमा पार के जो आतंकवादी हैं, हम उनका भी इलाज करते हैं। इस कार्यक्रम में आने की सहमत मैंने पिछले महीने जब दी थी, उसके बाद देश में एक ऐसी परिस्थिति बन गई कि मुझे लगा मेरा आना शायद इस कार्यक्रम में संभव नहीं हो पाएगा। जैसा कि आप जानते हैं, भारत ने पिछले आतंकवाद के विरुद्ध ऑपरेशन सिंदूर की शुरुआत की और सफलतापूर्वक पाकिस्तान में मौजूद आतंकवादियों के ठिकानों पर प्रहार किया और बड़ी संख्या में आतंकवादियों का सफाया करने में कामयाबी हासिल की। साथियों, भारतीय सेनाओं ने एक कुशल डॉक्टर और सर्जन की तरह काम किया है। मैं फिर से इस बात को दोहराना चाहता हूं, हमारी भारतीय सेनाओं ने एक कुशल डॉक्टर और सर्जन की तरह काम किया है। जैसे एक कुशल सर्जन जहां बीमारी की जड़ मौजूद होती है, वहीं अपने औजारों का इस्तेमाल करता है, वैसे ही भारतीय सेनाओं ने भी बड़ी सटीकता के साथ आतंकवाद की जड़ों पर अपने हथियारों का इस्तेमाल किया है। རྒྱ་གར་དང་པ་ཀི་སི་ཐན་ནི་ས་མཚམས་ཨ་ཊ་རི་ཝ་ག་བོར་ཌར་ཇོའིན་ཊ་ཅེག་པོསྚ་སི་ཀ་དེ་རིང་ཕི་ཏོག་ནེ་ཕར་ལ་རྒྱ་གར་དང་པ་ཀི་སི་ཐན་ནི་དམག་མི་བི་ཊིང་རི་ཊ੍ರೀཊ་རི་མཛད་སྒོ་ཡང་སྐྱར་འགོ་འཛུགས་མཛད་ཅེས་ཨིན་ནོག། འི་མཛད་སྒོ་མདང་ནེ་ཕར་ལ་འགོ་འཛུགས་ཀྱི་མཛད་ཅེས་སྒྲིག་རིམ་མི་ནང་ང་གསར་སྤེལ་པ་གུན་མ་གཏོགས་ཐུགས་ཁག་དང་མ་ལེན་ན་ཨིན་པིན། ཏེ་ན་ཙོགས་ལ་ཕི་རོઝ་པུར་དང་ཧྥ་ཛིལ་ཀེ་ས་དེ་ཀེ་ས་མཚམས་སི་ནང་སེ་ཀའང་བི་ཊིང་རི་ཊ੍ರೀཊ་དེ་རིང་ནེ་ཕར་ལ་འགོ་འཛུགས་ཆ་ཅེས་ཨིན་ནོག། འབྲི་གུང་ཆོས་ལུགས་སི་མཁན་ཆེན་ནི་ཁྲི་སི་ཀ་ལ་དྭགས་པ་ཞིག་གོ་མ་རང་བཏགས་ཅེས་པ་མཁན་ཆེན་དཀོན་མཆོག་རང་གྲོལ་རིན་པོ་ཆེ་མཆོག་ག་གླེ་ནང་ང་མདང་ཕེབས་ས་ཅིག་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་དགའ་བསུ་གཟབ་རྒྱས་ཕུལ་ཏེ་ནོག། ལ་དྭགས་རང་སྐྱོང་ཚོགས་པའི་ཕྱོགས་ནེ་མཁན་ཆེན་རིན་པོ་ཆེ་མཆོག་ག་རྩིས་པའི་དགའ་བསུ་ཕུལ་མཁན་ནི་ནང་ང་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཛི། ནོ་མི་ནེ་ཊེཌ་སྤྱི་འཐུས་དགེ་སློང་དཀོན་མཆོག་ཚེ་དཔལ། སྤྱི་འཐུས་ཌོག་ཊར་མུ་རུབ་རྡོ་རྗེ། སྤྱི་འཐུས་དོན་གྲུབ་ནོར་བུ། སྤྱི་འཐུས་ཕུན་ཚོགས་ནོར་བུ་དང་ལ་དྭགས་སི་གནས་ས་སོ་སོ་ནེ་དགེ་འདུན་དང་མི་མང་གུན་ཐུགས་ས་མཛད་དེ་དགའ་བསུ་ཞུ་མཛད་དེ་ནོག། སྟིང་ནེ་ཨག་གླིང་འབྲི་གུང་བཀའ་བརྒྱུད་བདེ་ཆེན་ཆོས་འཁོར་གླིང་དགོན་པའི་ནང་ང་མཁན་ཆེན་དཀོན་མཆོག་རང་གྲོལ་རིན་པོ་ཆེ་མཆོག་ག་མཎྜལ་རྟེན་གསུམ་ཕུལ་ཏེ་ཨིན་ནོག། རྒྱ་གར་རི་དམིགས་ཡུལ་བིཀ་སིད་བྷ་རད་སྒྲུབ་བཅུག་ཅེས་སི་ནང་ང་ས་ཞིང་བར་བརྒལ་2047ཚུགས་པ་ཡར་རྒྱས་ཅན་ཞིག་གྱུར་བཅུག་ཅེས་སི་ནང་ང་གཙོ་གཞུང་ངི་ས་ཞིང་དང་ས་བད་པ་གུན་ནི་ཕན་བདེ་བློན་པོ་ཤིབ་རཱཇ་སིང་ཅོ་ཧན་ནི་ས་ཞིང་བར་བརྒལ་དང་གཞན་ཡང་འབྲེལ་ཡོད་ལས་ཁག་གི་ཡར་རྒྱས་སི་ཚད་པོ་5%ལྔའི་ཀ་ཆད་མེད་ལ་ཡོང་དགོས་ཏེ་ཨིན་ནོག་མོལ་ཏེ་ནོག། སྐུ་ཞབས་ཅོ་ཧན་ནི་རྒྱ་གར་རི་རྒྱུ་ནོར་དཔལ་འབྱོར་རི་དམག་དོན་པོ་ཡང་རྒྱབ་རུས་ཙོགས་པོ་ས་ཞིང་བར་བརྒལ་དང་འཚོ་བའི་རྒྱུ་ཆེན་མོ་ཨིན་ནོག་མོལ་ལ་མཛད། अगर विकसित भारत के लक्ष्यों को हमको प्राप्त करना है 2047 तक कृषि के क्षेत्र में, तो हम मानते हैं कि 5% की agriculture growth rate हमको लगातार बनाए रखनी पड़ेगी, agriculture and allied sector. और जो विचार मंथन अभी हो रहा है, उसमें से ये निकल के आया कि ये संभव है, ये किया जा सकता है और निश्चित तौर पर हम ये करेंगे। लेकिन कुछ चीजें जिस पर हम लोग चिंतन कर रहे हैं और जिसके समाधान ढूंढना है, उनमें से एक है हमारा फूड ग्रेन, जो 93% इलाके में देश में बोया जाता है। उसकी अगर हम ग्रोथ देखेंगे तो वो ग्रोथ अभी कम है। विशेषकर दलहन और तिलहन की ग्रोथ रेट अगर हम देखें तो ये 1.5% के आसपास ही आती है। और पूरे देश में भी अगर हम उत्पादकता देखेंगे, प्रोडक्टिविटी देखेंगे देश भर में, तो अलग-अलग राज्यों में अलग-अलग है। ཨེ་ལི་ཛར་ཇོར་ཌན་ཊན་སི་ཀོ་ལེཇ་སི་ནང་ང་ཨན་ཌར་གེ་རེ་ཇུ་ཨེཊ་སེ་མེས་ཊར་དང་པོ་དང་གཉིས་པའི་སློབ་སྦྱོང་ངི་ཕི་ཡ་ཨེཌ་མི་ཤན་གུན་ཨོན་ལའིན་བརྒྱུད་དེ་ལེན་ཅེས་འགོ་འཛུགས་སོང་ཚར་ཏེ་ཡོད་དེ་ནོག། ཨེཌ་མི་ཤན་ལ་དྭགས་གཙུག་ལག་སློབ་གཉེར་ཁང་ངི་ཝེབ་སའིཊ་ཀ་ཨོན་ལའིན་བརྒྱུད་དེ་མེ་ཟླའི་ཚེས་20ནེ་ཇུན་ཟླའི་ཚེས་18ཚུགས་པ་མཛད་ཉན་ཅེས་ཡོད་དེ་ནོག། ཇུན་ཟླའི་ཚེས་19ནེ་ཚེས་24ཚུགས་པ་ཨི་ས་མར་ནར་པོར་ཊལ་ལི་ཀ་མཛད་ཉན་ཅེས་དང་ལེཊ་ཕིས་དང་ཉམ་པོ་ཇུན་ཟླའི་ཚེས་19ནེ་28ཚུགས་པ་མཛད་ཅེས་སི་ཚེས་གྲངས་སྤེལ་ཏེ་ཡོད་དེ་ནོག། ཡང་ཀོ་ལེཇ་སི་ནང་ང་སློབ་སྦྱོང་གུན་ཇུ་ལའི་ཟླའི་ཚེས་1ནེ་ཕར་ལ་འགོ་འཛུགས་ཆ་ཅེས་ཨིན་ནོག། གླེ་རླུང་འཕྲིན་ཁང་ངི་གནས་ཚུལ་གུན་སྤྱི་ཚོགས་སྤེལ་ལམ་མི་ཀ་ཉེ་ཞ་རང་གུན་ལ་གསན་ཅེས་ལ་ཡོད་དེ་ནོག། འི་ཁ་བྱང་གུན་ཞུ་ན་ཕེས་བུག་ག་ALANews། ཨེགས་སི་ཀ་ALANews@PrasarBharati དང་ཡུ་ཊུབ་ག་ALANews ཊའིཔ་མཛད་ན་གླེ་རླུང་འཕྲིན་ཁང་ངི་གནས་ཚུལ་གུན་གསན་ཐུབ་ཅེས་ཡོད་དེ་ནོག། ཨིན་ན་དང་ཉམ་པོ་ཨ་ཀ་ཤ་ཝཱ་ཎི་གླེ་ནེ་ད་གནས་ཚུལ་ཐོན།